དེ་རིང་ང་ཏང་ཡུལ་ཅིག་གི་ནང་དཔེར་ན་ཡར་རྒྱས་དང་མཉམ་པོ་མཉམ་པོ་དེ་ནས་རྐྱེན་ངན་ནང་རོགས་མང་པོ་ཞིག་དེ་ནས་ཁྲིད་དེ་ཁྱོང་ནོག། ཀ་ཟུག་གི་ང་ཏང་དག་ས་ལ་དྭགས་སོགས་ཟེར་ན་དཔེ་ལངས་བཏང་ན་ང་ལ་མ་ང་དེ་རུ་ལོག་གྲ་ལིག་མ་ན་མེད་ཀྱག། འོད་ཐུག་སྟེ་གཟིམ་ཐིང་ཐུག་སྟེ་འདུག་ཡོད་ཀྱག། ད་དག་ས་ལོག་ཆུའི་ལོག་ཆེན་མོ་ང་དེ་རུ་སླེབས་ཏེ་ནོག། དེ་ཀ་ན་རྐྱེན་ངན་ཆ་ཅེས་སི་སྐབས་མང་པོ་ཡོང་ནོག། དེ་ན་ཙོགས་ལ་མེ་ཤོར་ཅེས་སི་ཐབས་མང་པོ་ཞིག་པེ་ཊྲོལ་ཌི་ཟལ་ཟེར་ར་སོགས་མང་པོ་བཀོལ་ལ་ནོག། ཡ་དེ་ན་ཙོགས་ལ་གེས་སི་ལིན་ཌར་མེད་པ་དག་ས་གྲོང་པ་སུ་ཡང་མེད་འགྲོ། གེས་སི་ཀ་ག་ད་དོན་དག་ངོས་བཀོལ་ལ་ནོག། ཨི་གུན་ནི་ཀ་ནས་རྐྱེན་ངན་ཆ་ཅེས་སི་མ་སྐབས་མང་པོ་ཞིག་ཡོང་ནོག། དེ་ན་བོ་ཕི་ཡ་དེ་ནས་ང་ཏང་སྔན་མེད་ལ་དྭགས་སུ་མ་ལུས་ས་ནོག། ཀ་ཟུག་ཡང་ཁྲོམ་ཆེན་མོ་ཙོགས་ལ་ང་དེ་རུ་ཡར་རྒྱས་ནག་པོ་ཨི་འཇིགས་སྣང་ཚ་ནས་ཅ་ལག་ཀུན་སླེབས་ཡིན་ནི་ནོག། སླེབས་ཏེ་ནོག། དེ་ནས་ཨི་ན་བོ་ཕི་ཡ་དག་ས་ང་ཏང་སྤྱི་ལོ་2001ནས་ཕར་ལ་ལེ་ནང་དེ་ནས་Fire and Emergency Services ཟེར་ནང་དེ་ལས་ཁུངས་ཤིག་ཡོད་དེ་ནོག། ཨི་ལས་ཁུངས་པས་དེ་ནས་ང་ཏང་ཨི་ཙོགས་རྐྱེན་ངན་ཤར་ར་ན་མེ་བཞེན་ན་ན་དེ་མེ་འོན་ས་ཅེས་དེ་ནས་ཁོ་ནས་ཨི་ཕྱག་ལས་པོ་ནོག། དེ་ནས་ཨི་སྐོར་ལ་མོལ་ལ་ལ་དེ་ནས་ཌེ་བིད་བཟང་པོ་ལེ་ཉེ་རང་དེ་ནས་ཌི་བི་ཞ་ནལ་ཕ་ཡར་ཨོ་ཕི་སར་བཞུགས་ཏེ་ནོག། ལས་ཀ་ཀར་གིལ་ལ་ཉེ་རང་ཡོག་ག་ནོག། དེ་ནས་ཉེ་རང་ཀ་ནས་ངས་སྤེ་ར་ཁ་ཅིག་བཀའ་འདྲི་ཞུ་ནོག་ལ་ཇོ། སྤེ་ར་ཁ་ཅིག་ཞུ་ན་ད་ང་ཏང་ཨི་མེ་ཤོར་ན་ཡ་ཨི་ཙོགས་འཇིགས་སྣང་ཆ་ན་ང་ཏང་ཅི་ཅི་ཐབས་ཀུན་བཀོལ་ཏེ་ང་ཏང་ཨི་ཀ་ནས་ང་ཏང་མེ་ཀ་ནས་ང་ཏང་ཐབས་ལམ་ཕིང་ཉན་ནིན། དེ་སྐོར་ལ་ཉེ་རང་ཚང་མ་སང་ང་ལ་ཡུ་མོལ་ལ་མཛད་ན། ངས་ང་ལ་ཞུས་སི་ཙོགས་སེ་དག་ས་འཇིགས་སྣང་ཚ་ནས་ཅ་ལག་མང་པོ་ང་ཏི་མདུན་ལ་ནོག། ཞག་དང་མི་ཚེ་ན་ཞག་དང་ང་ཏི་མདུན་ལ་ནོག། ཨི་ཟུག་ཞིག་སོང་སྟངས་ན་ང་ཏང་ཀ་ཟུག་ག་དེ་ནས་ཨི་ཀ་ནས་ང་ཏང་རང་ང་ཏང་སྐྱོབ་ཅེས་སི་ཕི་ཡ་ཨི་ཟུག་ཅོ་ལེ་ཅི་ཟེར་ན་ཕ་ཡར་ཨེགས་ཊིང་གུའི་ཤར་ཀུན་ཏེ་ང་ཏང་དག་ས་ལས་ཁུངས་ཚང་མའི་ནང་ཧོ་ཊེལ་ཚང་མའི་ནང་གྲོང་པའི་ནང་ཚང་མའི་ནང་ཡོད་དེ་ནོག། ཨིན་ནང་ད་མེ་ཞིག་ཁྱེལ་ཆ་ཅིག་ནང་འཇིགས་སྣང་བེ་ན་མ་ནས་མི་འདྲོགས་ཆ་ནོག་ལེ། དེ་འུ་ཟེར་ན་ཀ་ཟུག་ག་དེ་ཡར་འདུག་གོ་སོང་ལེ་ཤོ། ཇུ་ལེ། དེ་ཉེ་རང་མོལ་ས་ཧེ་ས་བེ་ཀ་ང་ཏང་གོ་མ་ཚང་མའི་སང་ང་ལ་ང་ཏེའུ་པ་མི་འུ་ན་མི་མང་སང་ང་ཏེའུ་ཟེར་ར་ཟུག་ཚེ་ཤོག་ལག་ལ་ཀི་མེ་གཞན་ན་ཅིག་གོ་མ་མེ་གཞན་ན་ཅིག་ང་ཏང་ལ་མི་འུ་ཅི་ཆ་ནོག་ལེ་འཇིགས་ས་ནོག་ལེ། ང་ཏང་ནང་ནས་དེ་འཇིགས་པོ་ཕིང་ཆ་ས་ནོག་ལེ། མེ་ཀ་ཟུག་ཞིག་གཞན་ནང་ཀ་ཟུག་ཞིག་ཡོད་ནང་ལེ། མེ་ཕ་ཡར་ཨེགས་ཊིང་གུའི་ཤར་པོ་ཀ་ཨོ་ཕིས་ངུ་ན་ཡོད་ཨི་ཟུག་ན་ཡོད་ཁང་པ་ང་ཏང་ཨེ་ཕར་ཅོ་ཉན་ནོག་ཅི་ཟེར་ན་ཁང་པའི་ནང་ཅི་ཡོད་ཀྱག་ལེ། ཡུ་བ་མེན་ཊེ་ནེནས་ཅོ་ག་ས་ནོག། ང་ཏང་ཁང་པའི་ནང་ཨེགས་ཊིང་གུའི་ཤར་མང་པོ་ཡོང་འདུག་ལེ། མ་གར་མི་འུ་ན་དེའོ་རྒྱུས་ཆ་མི་འདུག་ལེ། ང་ཏང་རེ་རེ་ཅོ་ཟེར་ན་ན་ལེ་ཚང་མའི་སང་ལ་ང་ཏང་ LPG སི་ལིན་ཌར་ཀའོ་ཀི་ལེ་ན་མང་ཆ་ LPG སི་ལིན་ཌར་ ཚང་མའི་ཁང་པ་ཡོད་དོ། དེ་ལི་ཀེ་སོང་སྟེ་མི་ཡང་ཀོས་མང་པོ་ཡོང་འདུག་ཡ་ལེ་ང་ཡ། དེ་བ་ཀ་དེ་ཀ་ཅི་ཆ་འདུག་ལེ་ LPG སི་ལིན་ཌར་ལ་ནམ་མེ་བཞེས་ན་ཅིག་ཀ་ས། མི་འུ་ཅི་ཆ་འདུག་མི་འུ་འཇིགས་ཆ་འདུག་འདྲོགས་ཆ་འདུག་ཡུ་ཕ་ཏྲ་ཡི་མི་ཆ་ཧེ་ཅི་ཆེན་ལེ་ཟེར་ཏེ་འདྲོགས་ཆ་འདུག་འདྲོགས་སྟེ་ཕངས་སེ་ཤོར་ཅེས་ཡ་ཕི་ལོག་ག་ཕངས་ཅེས་ལེ། ཅང་ཅོག་ས་མ་ག་ལ་ང་ཏང་ར་ད་པ་ཀོལ་ཙ་པི་ང་ཏང་ཧུ་ཤར་ཆོས་སེ་འདུག། LPG སི་ལིན་ཌར་ལ་མེ་བཞེས་ན་ང་ཏང་རེ་གུ་ལེ་ཊར་བོ་བན་ཆོ་ཅེས་ལེ། ཡང་ཅང་མེད་ཀྱག་ལེ། ཁོ་ཅང་ཅོག་སེ་མེད་ཀྱག། ཁོ་ཀ་སི་ཟེར་འདུག་རས་ཀ་བིན་སུ་ཡུ་ཊུབ་ན་ལྟ་སེ་བར་ཊིན་ཀ་བིན་ཅང་ཅོག་ས་མ་ནོག་ལེ། རེ་གུ་ལེ་ཊར་བོ་བན་ཅོག་ས་ནོག་ལེ། དེ་མ་ནི་ཁ་ཅིག་མ་ནི་མེ་བཞེས་ན་ཕངས་ཏེ་ན་ཤོར་དང་། འོ་ན་རེ་གུ་ལེ་ཊར་བོ་ཨ་གར་ཚན་ཏེ་སོང་སྟེ་ཡོད་ན། དེ་དོ་ར་ནི་ཀ་ར་ཤི་ཁུ་ཏེ་ཟུག་ཅོ་ཅེས་ལེ། ཨ་གར་ཙ་པིག་ང་ཏང་ལེབ་བ་གོ་ཏེ་རེ་གུ་ལེ་ཊར་བོ་ཞུ་སྟེ་ཡོད་ན། དེ་ང་ཏང་ཅམ་ཅ་ཡོད་དེ་ནོག་ལེ། ཅམ་ཅ་ཡ་ལྕགས་ཤིག་ཁུ་ཏེ་ནང་རེ་གུ་ལེ་ཊར་བོ་ཀ་ཙ་པིག་ཤིག་པུཤ་ཅོ་སང་ན། ཁོ་བན་ཆ་ནོག། རེ་གུ་ལེ་ཊར་བོ་བུད་ཆ་ནོག་ལེ། བུད་སོང་ཚེ་སྤེ་མེ་བོ་ཤི་ཡ་ནོག་ལེ། ཤི་ཡ་ནོག་སོང་སོང་། མི་འུ་ནི་ནང་ཀོ་ཏེའུ་འདྲ་འདུག་གི་སི་ལིན་ཌར་བོ་ཕ་ཏྲ་ཡི་ཆ་ནོག་ཟེར་ཏེ་སི་ལིན་ཌར་གེས་མ་ནི་ཕ་ཏྲ་ཡི་ཆ་མ་ནོག་ཡ་ལེ། ཝེ་པར་བོ་ཕ་ཏྲ་ཡི་ཆ་ནོག། གེས་པོ་ནམ་སའིཌ་ནས་ཧིཊ་ཐོབ་སྟེ་མ་ནི་ཕ་ཏྲ་ཡི་ཆ་མ་ནོག་ལེ། ཀ་ས། དེ་ང་ཏང་མེ་ཤུར་བ་དེ་ཀ་རེ་གུ་ལེ་ཊར་བོ་བན་ཅོ་སང་སྤ། དེ་གཉིས་པ་ཀ་གེས་པ་ལེ་ང་ཏང་མེན་ཊེ་ནེནས་ཅོ་ཅེས་ལེ། གེས་སི་པའིབ་པོ་ཞག་དང་ས་ཕ་ཡི་ཅོ་ཅེས་ལེ། མི་ལོག་ཟ་ནི་གེས་པོ་བན་ཅོ་ཅེས་ལེ། ཨ་གར་དྲི་མེག་ང་ཏང་ནང་འདི་ན་དྲི་མེག་ཚོར་ན་འོ་ཀ་ཐུང་ཚང་མ་ལིབ་པེ་ཅེས་ལེ། ལིབ་པེ་ཟེར་ནང་དེ་ནས་གོ་མ་དྲི་མ་བིལ་ཀུལ་ཁ་ཐུམ་ཆ་ཅུག་སེ་དེ་ནས་ང་ཏང་ཨེ་ཟུག་ཅོ་ཅེས་ལེ། ང་ཏང་དེ་དོ་ར་ནི་ཀ་ལ་མོ་བེལ་ཚུ་ཨོན་ཅོ་ཡིན་ཡ་སུইচ་ཨོན་ཅོ་ཡིན་དེ་ཟུག་མ་ནི་མི་ཅོ་ཅེས་ལེ། དེ་ཀ་ནས་སྤག་སོང་སྟེ་ང་ཏང་མེ་བཞེན་ཅེས་འཇིགས་པ་ཆ་ལེ། གཉིས་པ་ཁེ་ཏེ་ན་ང་ཏང་ཨི་ལེག་ཊྲིག་ཤོརཊ་སར་ཀིཊ་ལེ། ཨི་ལེག་ཊྲིག་ཤོརཊ་སར་ཀིཊ་ཅབ་ཆ་ཅིག་མི་འུ་ནི་ད་ཡང་མི་འུ་འཇིགས་ས་ནོག་ལེ། ན་ཚོ་མེ་བཞེན་མེ་བཞེན་ཟེར་ང་ཏང་ལ་དྭགས་ས་ཅི་འདུག་ལེ། ཨོལ་རེ་ཌི་ཁང་པ་འུ་ནི་ན་ཨོལ་རེ་ཌི་པེ་ནེ་ལིང་སི་ལིང་བཏང་སེ་པུ་ར་བོགས་ཅོས་སེ་འདུག་ལེ། དེ་ཁེ་ཏོ་ང་ཏང་ཕི་ནི་ཤིང་ཅོས་པ་ལེ་པོ་ལིཤ་བཏང་སྤ་ལེ་བིལ་ཀུལ་མེ་བཞེན་ཅེས་སྟེར་སུ་སོང་སྤག་གི་ཟེར་ཡོད་དེ་ནོག་ལེ། མ་གར་དེ་དོ་ར་ནི་ཀ་ང་ཏང་འཇིགས་དགོས་ས་མ་ནོག་ལེ། ཅི་ཅོས་སེ་ནང་འཇིགས་དགོས་ས་མ་ནོག། ང་ཏང་ཅི་ཅོ་དགོས་ས་ནོག་ལེ། ཨ་གར་ཨི་ལེག་ཊྲིག་ཡ་མེ་བཞེན་ན་ང་ལ་མེན་སུইচ་ཨོཕ་ཅོ་ཅེས་ལེ། མེན་སུইচ་པོ་ཨོཕ་ཅོ་ཅེས་ལེ། དེ་སྟིང་ནས་ང་ཏང་ས་ཅེས་ལ་ང་ཏང་ལ་ཡང་ལྡད་པ་ཀོལ་ཅེས་ང་ཏང་ན་ཡང་ཅ་ལག་མང་པོ་ཡོད་ཀྱག། ང་ཏང་ལ་ཨུང་མོ་ལེ་ནོག་ལེ་ཇ་རུ། ཏེ་བོ་ང་ཏང་རྒྱབ་ཉན་ཅེས་སི་ནོག་ལེ། ཨ་གར་ཁེ་ཏོ་ག་ཚོང་པ་ཡོད་ན་ཏེ་བོ་རྒྱབ་སེ་ང་ཏང་མེ་སད་ཉན་ཅེས་སི་ནོག། ང་ཏང་ལ་ཅ་པལ་ཡོད་དེ་ནོག། ང་ཏང་ཏེ་བོ་རྒྱབ་སེ་སད་ཉན་ཅེས་སི་ནོག་ལེ། ང་ཏང་ཏེ་ན་ཙོགས་ང་ཏང་ར་གོན་ཁན་ནི་ཀ་མིས་སི་ནོག་ལེ། ཅང་མ་ཐོབ་ན་ཀ་མིས་སི་སྤུ་ཅང་རྒྱབ་ཉན་ཅེས་སི་ནོག་ལེ། མེ་བོ་ཤི་ཅེས་སི་ནོག། མེ་བོ་བ་ར་ཡི་ཆ་བཅུག་ཅེས་སི་མ་ནོག་ལེ། ཀ་ས། ཏེ་ན་ཙོགས་ང་ཏང་གསུམ་པ་ལེ། གསུམ་པ་ང་ཏང་གཟིགས་ན་ང་ཏང་ཏེལ་ཡུ་ཅོ་ནོག་ལེ། ཡུ་ཅོ་ནོག་ལེ། ང་ཏང་མང་པོ་སྟོག་ཅོ་མ་ནོག། ང་ཏང་ཡ་བེ་རེལ་ལེ་ན་བོར་ར་ནོག། ཡ་ང་ཏང་ ཇ་རི་ཀན་ཏེ་ཟུག་ན་བོར་ར་ནོག། ཇ་རི་ཀན་ཏེ་ཟུག་མ། ཏེ་དོ་ར་ནེ་ཀ་ང་ཏང་ལ་ཡང་འོ་ཏེ་བ་མེ་ཀ་ཟུག་གཞན་ཏེ་ཀ་ཟུག་ས་ཅན་ཟེར་ན་ང་ཏང་ཡང་ཏེ་གང་ལ་པ་ཀོལ་ཅེས་སོང་། ང་ཏང་ཕི་ལོག་སྟོར་རེ་བོར་གང་བོ་ཤེས་བོ་ན་ང་ཏང་ར་ཞིག་བཀབ་ཅེས་ལེ། ཏེ་ཁེ་ཏོ་ཀ་ས། ཀ་བེ་རེལ་ཁ་བ་ཀ་ནེ་མེ་བཞེས་ན་ཏེ་ཀ་ར་ཞིག་བཀབ་ཅེས་ཨོག་སི་ཇན་པོ་ཀཊ་ཅོ་ཅེས་ལེ། ཝེ་སེ་བི་ང་ཏང་ལ་དྭགས་ས་ཅི་ཡོང་དུ་ཀ་ལ་མང་ཆེ་ཁེ་ཏེ་ནང་ཨོག་སི་ཇན་ཀམ་ཡོད་ཅེས་པེ་བཞག་སེ་མེ་བོ་མགྱོགས་པའང་ཤི་འདུག། ཡང་ཀམ་འང་བཞེས་འདུག་ལེ། ཨ་བོ་ལ་ཨེག་དམ་བཞེས་ཆ་ནོག་ལེ། ཨོ་ཨེག་དམ་ནང་མང་པོ་ཟུག་ཆ་ནོག་ལེ། ང་ཏང་ཨི་རུ་ཨོག་སི་ཇན་པོ་ཀམ་ཡོད་ཅེས་པེ་བཞག་སེ་མེ་བོ་ཟུག་ཆ་ནོག་ལེ། ཏེ་ན་ཙོགས་ང་ཏང་ཚོགས་ན་མེ་བཞེས་ནོག་ལེ། མང་ཆེ་ཚོགས་ན་མེ་བཞེས་ན་ནོག། མི་ཚང་མས་ཀུ་ཅོ་བཏང་ནོག། ཕ་ཡར་སར་བིས་ལ་བོ་ཟ་ནོག། ང་ཏང་ཏེ་ཀ་དུ་ལ་ཀ་མི་བོ་ནང་སད་ཉན་ཅེས་ཡོང་ནོག་ཡ་ལེ། ཏེ་ང་ཏང་ཀ་ཟུག་ཤ་སད་ཟེར་ན་ང་ཏང་ལྕང་མའི་བྷ་རན་ཅེས་གུན་ལེ། ལྕང་མའི་ཡལ་ག་གུན་བཅག་སེ་ནང་ལེ་ཏེ་བོ་རྒྱབ་ཅེས་ལེ་མེ་ཀ། མེ་ཀ་ལེ། འོ་ལེ་གི་རིན་བི་ཊར་ཟེར་ནོག། ཏེ་བོ་རྒྱབ་སེ་སད་ཉན་ནོག། པེ་མང་ཡོག་ཉན་ཅེས་སེ་ནོག། ཡ་ས་ཡོད་ཀྱག་ལེ། ཏེ་ཚང་མ་ང་ཏང་ཀ་ས། ཏེ་ང་ཏང་ཀ་ཅག་གི་ཀ་ཕ་ཡར་སར་བིས་མི་ལེབ་ཐག་རིང་ཐང་དག་ས་ཏ་ལེ། ལ་དྭགས་ཡུ་ཊི་ཚོགས་པ་ལེ་སྟེ་ཤན་ཅིག་ང་ནེ་ཕ་ལ་ཀར་གིལ་ལ་སྟེ་ཤན་ཅིག་མ་ནེ་མེད་ད་ནོག་ལེ། ཐག་རིང་ཡུལ་གུན་ན་འོ་ཏེ་ཡང་སད་ཉན་ཅེས་སེ་ནོག་ལེ། ཀ་ས་ཇུ། དག་ས་ཉེ་རང་ཏེ་ནེ་མ་ཞིབ་གསལ་མོལ་ལ་མཛད། ང་ཏང་གེས་སི་ལིན་ཌར་དག་ས་ཚང་མ་བཀོལ་ལ་ནོག། ཨི་ལེག་ཊྲིག་ཤོར་སར་ཀཊ་བཞག་སྟེ་མེ་བཞེས་ཉན་ཅེས་ནོག། ཡ་ཐབས་དག་ས་མ་ནེ་ན་མང་པོ་ཞིག་ང་ཏི་ལ་ཡར་རྒྱས་ནང་པོ་ཡི་ཅ་ལག་འཇིགས་སྣང་ཅན་གུན་ཡོད་དེ་ནོག། མེ་ཁྱེལ་ན་ཏེ་ནེ་ཀ་ཟུག་ག་འཇིགས་མ་འཇིགས་ས་ང་ཏང་ཏེ་བོ་གདོང་ལེན་ཅོན་ཏེ་སྐོར་ལ་འབྲེལ་བའི་ལས་ན་མོལ་ལ་མཛད། ད་ངས་ཉེ་རང་དྲི་བ་གཉིས་པ་ཡོད་ཅོན་ས་མ་རག། དག་ས་ང་ཏང་ཨིས་ཊེབ་ལིཤ་མེནཊ་གུན་ད་བིལ་ཌིང་གུན་ཧོ་ཊེལ་ཆེན་མོ་ཆེན་མོ་ཡོད་དེ་ནོག་ལེ། སར་ཀ་རི་བིལ་ཌིང་ཆེན་མོ་ཆེན་མོ་ཡོད་དེ་ནོག། ཨོ་ཕིས་ཆེན་མོ་ཆེན་མོ་ཡོད་དེ་ནོག། ཏེ་གུན་ནེ་ན་ཏེ་ནེ་མ་ཏེ་གུན་ནེ་ན་ཏེ་ནེ་ཨི་ཕ་ཡར་ཨེགས་ཊིང་ཤར་མེ་སད་ཅེས་སི་ཨི་ཐབས་གུན་ཡོད་དགོས་ཤེས་སུ་ཙམ་ཞིག་ཁག་ཅན་ནོག། ཏེ་བོ་ཅེག་གུན་སུས་ཅོ་ནོག་ལེ། དག་ས་ཨི་ཀོ་བིཌ་བཞག་སེ་ང་ཡི་ཅེག་མ་ཅོ་ནོག་ལེ། ང་ཡི་ཅེག་པོ་ང་ཡི་ཅོ་ནོག་ལེ། དག་ས་ང་ཡི་པུ་ར་མི་ན་པུ་ར་ཟུག་ཅོ་སེ་ནོག་གི་མེ་སད་ཅེས་སི་ཅ་ལག་པུ་ར་ཡོང་དགོས་སེ་ནོག། ཀོ་མར་ཤལ་བིལ་ཌིང་ནང་གོར་མེནཊ་བིལ་ཌིང་ནང་དག་ས་ཀུ་ལེ་ཀུ་ལེ་ཚང་མས་བཏགས་འདུག་ལེ། ཏེ་བོ་ནང་ཚང་མའི་སང་ཟ་རུ་རི་ལེ་ཕ་ཡར་ཨེག་ཛིཊ་ལེ། ཧྲེས་ཀ་ཅིག་ཨེགས་ཊྲ་ལེ། ཏེ་བོ་ཁ་ལི་མེ་ཅིག་པོ་མན་ལེ་ས་འགུལ་ཅིག་ཡོང་འགྲོ་ཆུ་ལོག་ཅིག་ཡོང་ཅིག་ཡོང་ན་ཀ་སའིཌ་པེ་ཀ་ཧྲེས་ཀ་ཡོད་ཏེ་སའིཌ་པེ་ཀ་འོ་ཏེ་སའིཌ་པེ་ཀ་ཀོ་ལོབ་ཤེས་ཅིག་ལོང་ཆ་ན་ཡང་ཧྲེས་ཀ་ཡོང་དགོས་སོང་ཡང་ཇ་ག་ཡོང་དགོས་སོང་ང་ཏང་སེལཕ་རེས་ཀིའུ་ཅོ་ཅེས་ཤིག་ལེ། བ་ཀི་ཊིམ་ལེབ་ལེབ་ཚུགས་པ་སེལཕ་རེས་ཀིའུ་ཅོ་ཅེས། གཉིས་པ་ཀ་ང་ཏེ་བོ་ཟ་རུ་རག་ཡ་ལེ། ང་ཏང་ནང་ངོ་ནེ་ནང་ཨི་ཟུག་བཏང་འདུག་ལེ་གི་རིལ། འོ་ལེ། དཀར་ཁུང་གི་རིལ་བཏང་ནོག་ལེ། དཀར་ཁུང་གི་རིལ་བཏང་ནོག་རྐུན་མའི་བ་ཅ་ཡི་ཕི་ལེ། མ་གར་ང་ཏང་འཇིགས་པ་ཅི་ཡོང་འདུག་ལེ། ཨ་གར་མེ་བཞེས་ན་ན། ཨ་གར་མེ་བཞེས་ན་ན། ཏེ་ནེ་ཨ་ནང་མེ་ཅབ་བཞེས་ན་ཅིག་མི་ཡོང་ཏེ་ན་ཁ་ད་ནོག་ལེ། འོ་སའིཌ་ནེ་མེ་བཞེས་ན་ཅིག་མི་ཁ་ད་ནོག་མི་རོ་སྟོད་གུར་ཅེས་ཆ་ཆ་ནོག་ལེ། ང་ཏང་གི་རིལ་བཏང་ནང་དཀར་ཁུང་ཅིག་ཅིག་གི་རིལ་བོ་ཀབ་ཛ་བཏང་སེ་པེ་ཅེས་ཅོ་ཉན་ན་ནོག་ལེ། ཀའོ་ཀི་ང་ཏང་སེལཕ་རེས་ཀིའུ་ཅོ་ཉན་ན། ཐོ་རེ་ཞིག་མེ་ཐོ་རེ་ཞིག་གི་ཙོགས་སེ་མེ་བེག་བཞེས་བཏང་ན་ལྕགས་ཉན་ཅེས་ས་ལེ། ལྕགས་ཅི་ལེ་འོ་པེ་ཉན་པེ་ཉན་ཅེས། པེ་ཉན་ཅེས། ཏེ་མན་ཏེ་ནེ་ན་རྐུན་མའི་དྲར་བེ་ན་ཏེ་ནེ་ན་ང་ཏང་རོ་སྟོད་ཅེས་ཆ་ཆ་ནོག་ལེ། སོང་སོང་ལེ། ཀ་ས་ཇུ། ཀ་ས་ད་ངས་མི་སལ་ཅིག་ཅིག་དཔེ་ཅིག་ཅིག་ལྟོས་བཞིན་ཨི་གུན་ཚོ་ང་ཏང་གྲོང་པའི་ཧོ་ཊེལ་གུན་ཨིས་ཊེབ་ལིཤ་མེནཊ་ཆེན་མོ་གུན་ནེ་ན་དག་ས་ཨི་ཙོགས་སེ་མེ་སད་ཅེས་སི་ཅ་ལག་གུན་མེད་ན་ཆོག་ག་མ་ནོག། ཏེ་གུན་ཉེ་ཞའི་ཨི་ལས་ཁུངས་སེ་ཅེག་ཅོ་ནོག་ལེ། ད་ཉེ་ཐུབ་ཞིག་ན་ང་ཏང་དཔེར་ན་ཅོག་ལམ་སེ་ཕོ་རེསྚ་སེ་ན་ནགས་ཚོགས་སེ་ན་མེ་ཁྱེལ་ཧ་ལེ། ཀ་ཟུག་ཁྱེལ་ན་ཁྱེལ་ལེ། ཁྱེལ་པ་ཏེ་གུན་ཟ་ནེ་ཉེ་ཞའི་ལས་ཁུངས་སེ་ཨི་དམ་ཀལ་ཨི་ག་རི་གུན་མ་ལེབ་པིན་ན་མ་ནེ་ཚོགས་གང་མ་མེ་ཁྱེར་ཉན་ཅེས་པིན་ཡ་ལེ། ཏེ་ཉེ་ཞའི་ག་རི་གུན་ཏུས་སེ་ཀ་ལེབ་ཅེས་པེ་ཅེས་སེ་མེ་སད་ཉན། ད་ཨི་ཙོགས་སེ་ན་ཅི་ཆ་ནོག་ཟེར་ན་ལེ་དཔེར་ན་ང་ཏང་ལེ་བ་ཟར་ཙོགས་གུན་ནེ་ན་ཧ་ཊི་ཞིག་ག་མེ་བཞེས་ནེ་ནི་ཡ། ཆ་སེ་ག་རི་གུན་མ་ནེ་ཆ་ས་མེད་པ་ནོག། ཧྲང་ཁྲ་མོ་ནེ་ན་ཉེ་ཞའི་ག་རི་གུན་ལེབ་བ་མ་ནོག། ཨི་ཟུག་གུན་ཊེན་ཌར་ཅི་ལོ་ལེ་ག་རི་མིང་། ཕ་ཡར་ཊེན་ཌར། ཕ་ཡར་ཊེན་ཌར་གུན་ལེབ་བ་མ་ནོག། ཏེ་གུན་མ་ལེབ་བ་ཅིག་ན་ཉེ་ཞའི་ཀ་ཟུག་མེ་བཞེས་ས་ཚུགས་པ་ཨི་ཟུག་ཅོ་ནོག་ལེ་སད་ཉན་ན་ནོག། ང་ཏང་དག་ས་ཨི་ཁ་རེ་ཡོག་གུན་ན་མ་ནེ་ནེ་རོ་རོཌ་མང་པོ་ཡོད་དེ་ནོག་ལེ། ལ་མུན་མན་ཆུན་ཡོང་དུག་ལེ། ཏེ་ཇ་ག་གུན་ནི་ཏེ་ཟུག་སི་ཅུ་ཨེ་ཤན་ཡ་ལེ་བ་ཟར་ལ་ནོག་ལེ། ལེ་བ་ཟར་ལ་མན་ཆ་ས་མེད། ཆ་ས་མེད་ཡ། ཏེ་སེ་ཀི་ནའུ་ཤར་ཏེ་གུན་ན་ཏེ་དོ་ར་ནེ་ཀ་ང་ཞའི་ཝེ་སེ་ད་ང་ཡི་དག་ས་ག་རི་ཆུང་རིགས་ཁྱོང་ཅེས་ས་ང་ཡི་ཟུག་ཅོས་སོ་ཡ་ལེ། ཏེ་མན་པ་ཏེ་མན་ང་ཡི་ལ་པའིབ་ཡོང་ང་ནོག་ལེ། པའིབ་ང་ཡི་མན་ཙམ་ཐུབ་ཉན་ནང་ པའིབ་རིང་མོ་ང་ནོག་ང་ཡང་པེ་ཤར་ནང་ཡང་པོ་ང་ཡི་ཟུག་ཏེ་ཀོན་ཊྲོལ་ཅོ་ནོག། མ་གར་ང་ཡི་ཏེ་ན་ཡོད་ཚ་དག་ལེ་མེན་བ་ཟར་ར་ཡོད་ཁན་ན་རང་ལའང་ཕ་ཡར་ཨེགས་ཊིང་ཝི་ཤར་རིག་བོར་ན་ཁ་སྐར་ཧོ་ཊེལ་ཏེ་རེས་ཊོ་རེནཊ་གུན་ཏེ་བོ་ནེ་ན་ཟ་རུར་ནོག་ལེ། ཧ་ཏེ་རང་པོ་པར་ཊི་ནོག་རང་སེཕ་ཊི་ནོག་ལེ། ཙ་པིག་ཞིག་ཕ་ཡར་ག་རི་ཆེན་མོ་ལེབ་ལེབ་ཚུགས་པ་ལ་མ་ཉུང་ས་ཉན་ཆ་རོག་ལེ། རང་ལ་ཡོད་པིན་ན། ཨིན་ནོག་ལེ། ཀ་ས་ཇུ། ཏེ་དག་ས་དག་ས་ནི་ང་ཏི་རུ་མི་འུན་ལ་ཉོགས་ཡོད་ཀ་ཟུག་ངེ་ར་མོ་ལ་ཟ་སྟ། ཨི་ཟུག་གི་ན་ཀོ་བིཌ་སྟིང་ནེ་ད་ངེ་ཅི་ཅེག་ཨང་ཅོ་ཅེས་ཟེར་ནོག་ཧ་ལེ། ལས་ཁུངས་ཚང་མའི་ནང་སོང་སྟེ་གོ་མེན་ནི་ལས་ཁུངས་ཚང་མ་ན་ཧོ་ཊེལ་ཆེན་མོ་གུན་ནི་ན་ཅེག་ཅོ་ཅེས་ནོག། ཅི་ཟེར་ན་ང་ཏི་ལ་ལ་སྔན་མ་ཡོང་བ་མ་ནོག་པ་ལེ། ནང་གུན་ཐོག་ཚ་གཉིས་ཞག་གསུམ་མ་ནེ་ད་ཐོག་ས་ཧོ་ཊེལ་ཆེན་མོ་གུན་གོ་མེན་བིལ་ཌིང་གུན་ཐོག་ཚ་ལྔ་དྲུག་ཆེན་མོ་ཆེན་ཆ་རུག་པ་ལེ། ཏེ་འུན་ཟ་ནི་ཙོག་མེ་རི་ཁེལ་བཏང་ན་མ་ནེ་ཀག་སྤོ་ཆ་ཅེས་ནོག་ལེ་ཇུ། ཏེ་བོ་ངེ་ཅི་ཅེག་ཅོ་གོ་ཤེས་ཁག་ཅན་ན་ནོག། ངེ་ཅི་ཅོ་ཨང་ཅོ་ཅེས་ནོག། ཏེ་བོ་མ་ཅོ་ན་ཨི་བེ་ཁེ་ལབ་ཅོ་ན་ངེ་ཅི་ཆ་ངེ་ཆ་འདོད་དེ་ནོག། ཏེ་བོ་སྐོར་ལ་ཞིག། ང་ཡི་ད་གོ་མ་ད་ང་ཡི་ནར་མི་ནང་པོ་ཟུག་ཅོ་ཅེས་ནོག་ཡ་ལེ། ཅི་ཟེར་ན་ཏེ་སེ་ནི་ཀོ་མར་ཤལ་བིལ་ཌིང་ནང་ང་ཡི་NOC་ཐོབ་ཅེས་ཨིན་མ་ནོག། ཁོང་ལ་རེ་ཇིས་ཊྲེ་ཤན་པོ་ཆ་ཅེས་མ་ནོག་ཡ་ལེ། ཁོང་ལ་རེ་ཇིས་ཊྲེ་ཤན་མ་སོང་པ་ཁོ་རང་ཁོང་བན་ཆ་ཅེས་ཨིན་ནོག་ལེ། ཁོ་ཅང་ཅོ་གོ་ཟ་རུར་ཡོད་མེད་ཀྱག་ལེ། མ་གར་ཏེ་ན་ངེ་ཞུ་ཡིན་གི་ཚང་མའི་ལག་ཡོང་གོ་ལེ། ཀོ་མར་ཤལ་བིལ་ཌིང་ཁ་སྐར་ལེ། ཁ་སྐར་ང་ཏང་ཀོམ་པླེགས་སུ་ཡོད་ཀ་པབ་ལིག་གེ་དརིང་མང་པོ་ཏེ་ཀ་ཡོང་གོ་སེ་ཟ་རུར་ནོག་ལེ། ཨེག་ཟིཊ་པོ་མ་ཡོང་གོ་སེ་ཟ་རུར་ནོག་ལེ། ད་དཔེར་ན་ལེ་བིལ་ཌིང་ཅིག་མ་མེ་ཧྲན་ཏེ་ཁེལ་ཆ་ན་མི་གུན་ཀ་ཟུག་ངེ་ཅི་ཀ་ཀོན་ཊེག་ཅོ་ལེ། ཀ་ཟུག་ངེ་ཅི་ཀ་ནེ་ཁོང་ནེ་རོགས་ཀ་ཟུག་ནེ་ནེ་ལེ། མ་ལེ་མོ་མོ་དག་ས་ཧོཊ་ལའིན་ང་ཅི་པུ་ལིས་ཕྱོགས་ནེ་ཧོཊ་ལའིན་ཀོན་ཊྲོལ་རུམ་ཅིག་ཅོས་སོ་ལེ། ཀ་ནམ་བར་པོ་ཌའིལ་112་ལེ། ང་ཏང་112་ཀ་ཅབ་ཌའིལ་ཅོ་ཅིག་ཅབ་པུ་ལིས་ཀོན་ཊྲོལ་རུམ་མ་ལེབ་བ་ནོག་ལེ། ཅི་རྐྱེན་ངན་ཅིག་ཆ་ནང་ཏེ་ཀ་ནེ་ཕ་ཡར་ཡོད་འགྲོ་ཡ་ཅི་ཟུག་ཤོད་ནང་ཁོང་ལ་ཏེ་ཀོན་ཊྲོལ་རུམ་ཐུ་རུ་ང་ཡ་མེ་སེཇ་བཏང་། ཏེ་བོ་མན་པ་ང་ཅ་ཌའི་རེཀ་ཀོལ་ཅོ་མཚམས་ན་ལེ་01982་ང་ཏང་ཀོཌ་པོ་ནོག་ལེ་ལེ། ཏེ་ནེ་257101་ལེ། ང་ཡི་ལེ་ནམ་བར་པོ་ཡང་01985་པོ་ཀར་གིལ་ལི་ཀོཌ་ཨིན་ནོག་ལེ། 232001་པོ་ཀར་གིལ་ལི་ཕོན་ནམ་བར་ཨིན་ནོག་ལེ། ཌའི་རེཀ་ཕོན་ནང་ཅོ་ཉན་ཅེས་ཨིན་ནོག་ལེ། ནམ་བར་པོ། ཀ་ས་ཏེ་ཡང་སུ་ཞིག་ཨི་ཟུག་མེ་ཁེལ་ན་ལ་འོར་བོར་ངེ་ཅི་ལས་ཁུངས་ལ་ཕོན་བཏང་ཅིག་ནང་ཏེ་ན་མ་ལ་ངེ་ཅི་ག་རི་ཡོངས་ཏེ་དམ་ཀལ་ག་རི་ཡོངས་ཏེ་མེ་ས་ནོག་ལེ། མེ་ཙ་པིག་ཞིག་ཞེ་ན་ཅི་ཡང་ཀོལ་ཅོ་ནང་འགྲིག་ཡ་ནོག་ལེ། ང་ཡ་ཕི་རི་སར་བིས་ཨིན་ནོག། སུ་ཞིག་ཨི་ཟུག་ཅོ་ནང་ཅང་ཨི་ཟུག་མེད་ཀྱག། མི་འཇིགས་ས་ནོག། ཕ་ཡར་སར་བིས་ལེབ་བ་ཅིག་ད་ཅར་མི་ཅོ་ཡ་ཅང་མེད་ཀྱག་ལེ། ཕི་རི་ཅབ་མེ་ཞེ་ན་ཅིག་ངེ་ཅི་ཡང་ས་ཅེས་སི་ཀོ་ཤིས་ཅོས་ལེ། ང་ཅི་ཡང་ཀོལ་ཅོས་ཉམ་པོ། ཀི་མེའོ་ཆེན་མོ་ཆ་མི་ཅུག་ཟེར་ན་ང་ཅི་ཡང་ཏེ་ནེ་ཊའིམ་མེ་ཀ་ལ་མི་ཡོང་ཅི་ཅོ་ལེ། གོ་མ་ཁོ་རང་ངོ་ནེ་ས་ཅེས་སི་ཀོ་ཤིས་ཅོས་ཁོ་ན་ལ་ཏེ་ཨའི་ཌི་ཡ་ཡོད་མི་ནུག་ཀ་ཟུག་ས་ཅེས་ཟེར་ཁན་པོ་ཏེ་སྟིང་ནེ་ཟུག་མ་ཆ་ཅིག་ཏེ་ནེ་ཕ་ཡར་སར་བིས་ལ་ཀོལ་ཅོ་ལེ། འོ་ཏེ་མེ་ཆེན་མོ་ཁེལ་ས་ལ་ཏེ་ནེ་ས་ད་ལ་ཀག་སྤོ་ཆ་ནོག་ལེ། ཀ་ཆ་ནོག་ཆ་ནོག་ལེ། འོ་ཏེ་ནེ་ད་སྟིང་མཇུག་པེ་ཀ་ཌེ་བིད་ལེ་ཡུ་མོལ་ལ་ཛད་ན་འོང་ལེ་ཇུ། དག་ས་ང་ཏང་ཉེ་རང་མོལ་ལ་ཛད་ལེ་ན་ལ་ཨི་ཟུག་ཨི་ཙོགས་སེང་ཞེ་ཕ་ཡར་ཨེ་མར་ཇེན་སི་སར་བིས་ཡོད་དེ་ནོག། ཀར་གིལ་ལེ་ནང་ཡོད་དེ་ནོག། ཨིན་ནའང་དུས་རྒྱུན་ངེ་ཅི་24་གན་ཊ་ངེ་ཅི་ག་རི་གུན་ཏེ་ཡར་དུག་ག་ནོག། ནམ་གྱི་མེ་ཞེ་ན་ངེ་ཅི་ཕོན་བཏང་ཅེ་ན་ངེ་ཅི་མི་ལེབ་བ་ནོག་པ་འོང་ལེ་ཇུ། ཏེ་ནེ་ཨི་ངེ་ཅི་ཨི་ཆུ་ཊེང་ཀར་ད་ཨི་ཊེན་ཌར་གུན་ནི་ནང་ཆུ་རྒྱངས་ཏེ་འོང་མ་ནོག་ལེ། ཏེ་གུན་ལ་འཁྱག་ཆ་ཆ་ནོག་པ། ཏེ་འུན་ཛ་ནི་ངེ་ཅི་ཀ་ཟུག་ཐབས་ཤེས་དོང་ལེ། ང་ཅི་གུན་ལའང་ཧི་ཊིང་སིས་ཊེམ་པུ་ར་ཅོ་ཏེ་ལེ། ཆུ་ང་ཡི་གུན་ལའང་བོ་ར་ལེ། ཡར་དགུན་མེད་པ་ནི་ཀི་བིལ་ཀུལ་དགུན་ཡར་བ་རང་མི་ན་24/7། མ་ཏེ་ནི་འཁྱག་ལ་ཆ་མ་ནོག་ལེ་དགུན་ལ། ཏེ་བོ་ན་ང་ཡི་ཧི་ཊིང་སིས་ཊེམ་ཡོད་ལེ། ག་ར་ཅི་ན་ཧི་ཊིང་སིས་ཊེམ་ཅོས་ཏེ་ལྡེ་མོ་ཅོས་ཏེ་བོ་ཏེ་ཡོད་ལེ། ཀ་ས་ཇུ། དེ་རིང་མ་བདེ་མོ་མོལ་ལ་ཛད་ཉེ་རང་། གཞན་དག་ན་ཨི་ཙོགས་སེ་རྐྱེན་ངན་ཅིག་ཆ་མ་རུང་ཞིང་ཆ་ན་ཏེ་ནེ་ཨི་ཙོགས་སེ་ལས་ཁུངས་ཤིག་ཡོད་དོ་ན་ཀ་བོ་ངེ་ཅི་སུ་ཞིག་ཡང་རྣམ་རྟོག་མེད་པ་ཡ་ཨི་སྐོར་ལ་ཚབ་ཤེས་མེད་པ་ཨི་ལས་ཁུངས་སེ་ཏེ་ནེ་ཨོ་ཕི་སར་ལ་ཡ་ཁོང་དང་ཁོང་ལས་ཁུངས་སེ་ཕོན་ནམ་བར་དག་ས་ཞིབ་གསལ་མོལ་ཏེ་ནོག། ཏེ་བོ་ནེ་ཀ་ཀོན་ཊེག་ཛད་དགོས་ཤེས་ཟེར་ནོག། ཏེ་ནེ་ངེ་ཅི་ཨི་ཙོགས་སེ་ཞབས་ཏོག་པོ་ལག་ཐོབ་ཅེས་ཟེར་ནོག། དེ་རིང་ཌེ་བིད་བཟང་པོ་ལེ་ཉེ་རང་ཀ་སྐྱོད་དེ་ཏེ་ནེ་ཉེ་རང་མེ་ཙོགས་སེ་ཨི་ཟུག་རྐྱེན་ངན་ཁེལ་ན་ཀ་ཟུག་ཀ་ཟུག་ཐབས་ལམ་ཡོད་དོ་ནོག། ཏེ་བོ་ནེ་སྐོར་ལ་ཞིབ་གསལ་མོལ་ཛད། ཐུགས་རྗེ་ཆེ། ཇུ་ལེ།